ܫܠܡܐ ܥܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ ܨܕܪܐ 12 ܝܘܠܦܢܐ، ܕܪܣܐ ܕܐܪܒܥܐ، ܓܘ ܦܣܘܩܐ ܩܕܡܝܐ، ܡܠܘܐܐ ܬܪܝ ܓܘ ܦܣܘܩܐ ܩܕܡܝܐ، ܐܝܬܠܢ ܐܚܢܝ ܕܘܡܝܐ ܚܛܝܐ ܘܡܨܥܐ ܕܫܘܚܠܦܐ. ܡܢܕܝ ܩܕܡܝܐ ܓܘ ܐܝܬܠܢ ܓܢܝܬܐ ܕܬܪܝܨܐ. ܓܢܝܬܐ ܕܬܪܝܨܐ. ܓܢܝܬܐ ܕܬܪܝܨܐ ܠܐ ܥܡܘܕܝܐ، ܬܪܝܨܐ ܠܐ ܗܘܐ ܥܡܘܕܝܐ، ܐܘ ܬܪܝܨܐ. ܐܝܓܗ ܕܥܒܪ ܒܬܪܝ ܢܘܩܙ̈ܐ، X1 Y1 ܘX2 Y2، ܦܐܫ ܡܫܟܚܐ ܒܐܝܐ ܨܘܪܬܐ. ܡܢܕܝ ܩܕܡܝܐ، ܐܝܬܠܢ ܐܚܢܝ ܐܘܐ X1 Y1، ܐܘܐ X2 Y2. ܐܝܐ مقابل X1، ܐܟܐ مقابل ܒܪܩܘܒܠ X2. ܐܝ ܕܘܟܐ ܝܠܗ ܫܘܚܠܦܐ ܓܘ X، ܡܢ X1 ܕܚܫܐ ܠX2، ܐܝ ܝܠܗ ܦܘܪܫܢܐ ܒܝܢ X1 ܠX2. ܐܝܕܢ X2 ܒܨܪ X1 ܝܠܗ. ܗܪ ܗܕܟ ܡܐܟܐ ܠܐܟܐ، ܐܝܐ ܝܠܗ ܒܪܩܘܒܠ Y1، ܐܝܐ ܒܪܩܘܒܠ. ܐܝܕܢ ܐܝܐ ܝܠܗ delta Y، delta Y ܝܠܗ Y2 ܒܨܪ Y1، delta X ܡܥܢܐ ܕܝܗ ܫܘܚܠܦܐ ܓܘ X. Delta ܝܥܢܝ ܫܘܚܠܦܐ، ܫܘܚܠܦܐ ܓܘ X ܫܘܝ X2 ܒܨܪ X1. ܘܫܘܚܠܦܐ ܓܘ Y ܫܘܝ Y2 ܒܨܪ Y1. ܓܢܝܬܐ ܡܘܕܝ ܝܠܗ؟ ܝܠܗ ܫܘܚܠܦܐ ܓܘ Y، ܫܘܚܠܦܐ ܓܘ Y ܥܠ ܫܘܚܠܦܐ ܓܘ X. ܘܣܘܟܠܐ ܡܥܢܝܐ ܕܝܗ Y2 ܒܨܪ Y1 ܥܠ X2 ܒܨܪ X1. ܘܐܡܝܪܢ ܓܪܓ ܬܪܝܨܐ ܠܐ ܗܘܐ ܬܪܝܨܐ ܥܡܘܕܝܐ، ܡܐܟ ܕܗܘܐ ܬܪܝܨܐ ܥܡܘܕܝܐ. ܣܒܒ ܐܢ ܗܘܐ ܠܗ ܬܪܝܨܐ ܥܡܘܕܝܐ، X2 ܫܘܝ X1. ܐܝܓܗ ܕX ܗܘܝ ܫܘܝܐ ܦܝܫܐ ܠܢ X ܒܨܪ X ܦܝܫܐ ܠܢ ܨܝܦܪ. ܘܦܠܛܐ ܠܢ ܡܢܝܢܐ ܥܠ ܨܝܦܪ ܕܐܡܪܚ ܐܚܢܝ ܠܐ ܝܕܥܬܐ ܝܠܗ، ܟܡܝܘܬܐ ܠܐ ܝܕܥܬܐ. ܡܢ ܗܕܟ ܕܐܡܪܚ ܐܚܢܝ ܐܘ ܥܕܢܐ ܕܐܡܪܚ ܓܢܝܬܐ ܕܝܗ ܒܬ ܐܡܪܚ ܠܗ ܐܟܐ ܝܠܗ ܓܢܝ ܠܐ ܝܕܥܬܐ. ܐܝܬܠܢ ܐܚܢܝ ܬܪܝܨܐ ܒܐܘܐ شكل، ܡܫܪܚ ܒܕܝܗ، ܗܕܟܐ ܓܢܝܬܐ ܕܝܗ ܣܝܘܡܬܐ ܝܠܗ، ܗܕܟܐ ܓܢܝܬܐ ܕܝܗ ܠܐ ܝܕܥܬܐ، ܗܕܟܐ ܓܢܝܬܐ ܕܝܗ ܓܠܘܣܬܐ ܝܠܗ، ܗܕܟܐ ܓܢܝܬܐ ܕܝܗ ܨܝܦܪ ܝܠܗ. ܡܫܪܚ ܡܢ ܨܝܦܪ ܐܝܓܗ ܕܗܘܐ ܬܪܝܨܐ ܐܘܦܘܩܝܐ، ܐܝܐ X ܐܢ ܙܝܕܐ X Y ܓܘ ܠܗ زيادة، ܫܘܚܠܦܐ ܓܘ Y ܣܝܘܡܐ ܘܫܘܚܠܦܐ ܓܘ X ܣܝܘܡܐ، ܣܝܘܡܐ ܥܠ ܣܝܘܡܐ ܦܝܫܐ ܠܝ ܣܝܘܡܐ. ܐܟܐ X ܠܐ ܝܠܗ ܫܚܠܘܦܐ، ܐܝܓܗ ܕX ܠܐ ܡܫܚܠܦܐ ܦܝܫܐ ܠܢ ܫܘܚܠܦܐ ܓܘ X، delta X ܦܠܛܐ ܨܝܦܪ، ܐܝܓܗ delta X ܗܘܐ ܠܗ ܨܝܦܪ، ܐܘ ܬܪܝܨܐ ܓܢܝܬܐ ܕܝܗ ܠܐ ܝܕܥܬܐ ܝܠܗ. ܐܟܐ X ܗܘܐ ܠܗ زيادة، Y ܗܘܐ ܠܗ ܢܩܨܐ. ܫܘܚܠܦܐ ܓܘ Y ܓܠܘܙܐ ܝܠܗ، ܫܘܚܠܦܐ ܓܘ X ܣܝܘܡܐ، ܓܠܘܙܐ ܥܠ ܣܝܘܡܐ ܦܠܛܐ ܠܝ ܓܠܘܙܐ، ܐܝܕܢ ܐܟܐ ܓܢܝܬܐ ܓܠܘܣܬܐ ܝܠܗ، ܘܒܕܪܚ ܠܐܟܐ ܓܢܝܬܐ ܨܝܦܪ. ܐܢܐ ܐܪܒܥܐ ܐܝܟܢܘܬܐ ܡܘܬܚܪ ܠܗ ܐܟܐ، ܐܝܐ ܩܕܡܝܬܐ، ܐܝܐ ܩܕܡܝܬܐ ܐܟܐ ܒܟܬܒܢ ܓܢܝܬܐ ܣܝܘܡܬܐ. ܓܢܝܬܐ ܣܝܘܡܬܐ ܬܪܝܨܐ ܠܐ ܥܡܘܕܝܐ ܝܠܗ. ܐܟܐ ܓܢܝܬܐ ܓܠܘܣܬܐ. ܘܐܟܐ ܓܢܝܬܐ ܨܝܦܪ. ܝܥܢܝ M ܫܘܝ ܨܝܦܪ ܒܘܫ ܬܙܐ ܒܟܬܒܢ ܐܟܐ M ܫܘܝ ܨܝܦܪ. ܐܟܐ ܓܢܝܬܐ ܠܐ ܝܕܥܬܐ. ܐܟܐ ܝܡܪܚ ܠܗ ܫܡܐ ܕܝܗ، ܕܓܢܝܬܐ ܗܘܝܐ ܨܝܦܪ ܫܡܐ ܕܝܗ ܝܠܗ ܬܪܝܨܐ، ܬܪܝܨܐ ܣܘܗܝܐ. ܬܪܝܨܐ ܐܘܦܘܩܝܐ، يساوي ܣܪܢܐ ܕX. ܬܪܝܨܐ ܐܘܦܘܩܝܐ. ܬܪܝܨܐ ܐܘܦܘܩܝܐ، ܟܠ ܬܪܝܨܐ ܐܘܦܘܩܝܐ، ܐܝܓܗ ܕܓܢܝܬܐ ܗܘܝܐ ܨܝܦܪ ܝܠܗ ܬܪܝܨܐ ܐܘܦܘܩܝܐ، ܐܝܓܗ ܕܬܪܝܨܐ ܗܘܐ ܬܪܝܨܐ ܐܘܦܘܩܝܐ ܓܢܝܬܐ ܕܝܗ ܝܠܗ ܨܝܦܪ. ܘܐܟܐ ܝܠܗ Y، ܐܟܐ Y، ܫܘܝܘܬܐ ܕY ܠܐ ܫܚܠܦ. ܣܘܟܠܐ ܕܝܗ delta Y ܫܘܝ ܨܝܦܪ. ܡܢ ܗܕܟ ܓܢܝܬܐ ܐܚܢܝ delta Y ܥܠ delta X. Delta Y ܨܝܦܪ ܝܠܗ، ܨܝܦܪ ܥܠ delta X ܦܠܛܐ ܠܢ ܨܝܦܪ. ܐܟܐ ܓܢܝܬܐ ܠܐ ܝܕܥܬܐ ܝܠܗ. ܬܪܝܨܐ ܝܠܗ ܬܪܝܨܐ ܥܡܘܕܝܐ. ܟܠ ܓܢܝܬܐ ܠܐ ܝܕܥܬܐ ܬܪܝܨܐ ܥܡܘܕܝܐ. ܟܠ ܬܪܝܨܐ ܥܡܘܕܝܐ ܓܢܝܬܐ ܕܝܗ ܠܐ ܝܕܥܬܐ ܝܠܗ. ܐܟܐ X ܠܐ ܫܚܠܦ، قيمة X ܠܐ ܫܚܠܦܐ، ܘdelta X ܦܠܛܐ ܠܢ ܨܝܦܪ. ܐܝܓܗ delta X ܗܘܐ ܠܗ ܨܝܦܪ ܦܝܫܐ ܓܢܝܬܐ delta Y ܥܠ delta X. Delta X ܨܝܦܪ ܝܠܗ ܦܝܫܐ delta Y ܥܠ ܨܝܦܪ ܦܝܫܐ ܠܢ ܠܐ ܝܕܥܬܐ. ܡܢ ܗܕܟ ܓܢܝܬܐ ܕܝܗ ܠܐ ܝܕܥܬܐ ܝܠܗ. ܒܫܩܠܚ ܚܕܟܡܐ ܬܘܩܠܝܬ̈ܐ ܬܪܝܨܐ، ܬܡܐ ܐܟܐ ܓܢܝܬܐ ܬܪܝܨܐ، ܐܟܐ ܬܘܩܠܝܬ̈ܐ ܬܪܝܨܐ. ܐܝܬܠܢ ܚܕܟܡܐ ܨܘܪ̈ܝܬܐ ܡܢ ܬܘܩܠܝܬ̈ܐ ܬܪܝܨܐ. ܨܘܪܬܐ ܩܕܡܝܬܐ ܝܠܗ ܨܘܪܬܐ ܕܓܢܝܬܐ ܢܘܩܙܐ. ܓܢܝܬܐ ܢܘܩܙܐ ܡܘܕܝ ܝܠܗ ܒܐܡܪܐ ܩܢܘܢ ܕܝܗ؟ ܒܐܡܪܐ ܝܠܗ Y ܒܨܪ Y1 ܫܘܝ ܓܢܝܬܐ X ܒܨܪ X1. ܐܝܐ ܝܠܗ ܓܢܝܬܐ ܢܘܩܙܐ ܟܕ M ܝܠܗ ܓܢܝܬܐ، ܘX1 ܘY1 ܢܘܩܙܐ ܥܠ ܬܪܝܨܐ. ܢܘܩܙܐ ܥܠ ܬܪܝܨܐ ܝܠܗ. ܨܘܪܬܐ ܩܕܡܝܬܐ، ܓܢܝܬܐ، ܗܘܠܗ ܓܢܝܬܐ، ܢܘܩܙܐ X ܚܕ، Y ܚܕ. ܒܐܝ ܨܘܪܬܐ ܟܕ ܗܘܐ ܠܗ ܬܩܘܠܬܐ ܬܪܝܨܐ، Y ܒܨܪ Y ܚܕ ܫܘܝ ܓܢܝܬܐ X ܒܨܪ X ܚܕ. ܫܩܠܚ ܚܕ ܛܘܦܣܐ ܐܠܗ ܕܝܗ. ܟܬܘܒ ܬܩܘܠܬܐ ܕܬܪܝܨܐ. ܓܢܝܬܐ ܫܘܝ، مثلا ܬܡܪܚ ܢܝ، ܬܡܪܚ ܬܠܬܐ. ܘܥܒܪ ܒܢܘܩܙܐ ܬܪܝ ܒܓܠܘܙܐ ܚܡܫܐ. ܚܙܘ، ܐܟܐ ܛܠܝܒܐ ܡܢܢ ܬܩܘܠܬܐ ܕܬܪܝܨܐ. ܓܢܝܬܐ ܗܘܝ ܠܢ ܘܗܘܝ ܠܢ ܢܘܩܙܐ. ܗܘܝ ܠܝ ܓܢܝܬܐ ܘܢܘܩܙܐ. ܡܕܝܢ ܟܕ ܥܒܕܐ ܒܨܘܪܬܐ ܕܓܢܝܬܐ ܢܘܩܙܐ. ܫܪܝܐ. ܟܬܒܚ ܠܗ ܩܢܘܢ ܕܝܢ، ܓܢܝܬܐ ܢܘܩܙܐ Y ܒܨܪ Y ܚܕ ܫܘܝ ܓܢܝܬܐ X ܒܨܪ X ܚܕ. ܚܙܘ، ܓܘ ܕܐܘܐ ܫܘܐܠܐ ܕܝܢ ܓܢܝܬܐ ܝܠܗ ܬܠܬܐ، ܘܢܘܩܙܐ X ܚܕ ܘY ܚܕ ܫܘܝ ܗܘܝ ܠܢ ܬܪܝ ܒܓܠܘܙܐ ܚܡܫܐ، ܣܘܟܠܐ X ܚܕ ܝܠܗ ܬܪܝ، Y ܚܕ ܝܠܗ ܚܡܫܐ. ܡܬܒ ܠܗ ܫܘܦܐ ܕܝܗ. ܦܝܫܐ ܠܢ Y ܒܨܪ Y ܚܕ ܝܠܗ ܓܠܘܙܐ ܚܡܫܐ. ܫܘܝ ܓܢܝܬܐ، ܓܢܝܬܐ ܝܠܗ ܬܠܬܐ، ܬܠܬܐ، X ܒܨܪ X ܚܕ، ܘX ܚܕ ܝܠܗ ܬܪܝ. ܚܙܘ ܐܟܐ ܐܝܬܠܢ ܓܠܘܙܐ ܘܓܠܘܙܐ. ܦܝܫܐ ܠܝ ܣܝܘܡܐ. ܝܥܢܝ ܦܝܫܐ ܠܢ Y ܝܬܝܪ ܚܡܫܐ ܫܘܝ ܬܠܬܐ ܒܬ X، ܬܠܬܐ X ܒܨܪ ܬܠܬܐ ܒܬ ܬܪܝ ܝܠܗ ܐܫܬܐ. ܐܝܐ ܚܡܫܐ ܢܒܠܢ ܠܗ ܓܒܐ ܐܚܪܢܐ. ܦܝܫܐ ܠܢ Y ܫܘܝ ܬܠܬܐ X ܒܨܪ ܐܫܬܐ ܘܒܨܪ ܚܡܫܐ. ܦܝܫܐ ܠܢ Y ܫܘܝ ܬܠܬܐ X ܒܨܪ 11. ܩܡ ܦܠܛܢܢ ܘܗܘܝ ܠܢ سؤال ܕܝܢ ܓܢܝܬܐ ܘܥܒܪ ܒܢܘܩܙܐ، ܩܡ ܟܬܒܚ ܠܗ ܬܩܘܠܬܐ ܕܬܪܝܨܐ ܐܦ ܝܠܗ Y ܫܘܝ ܬܠܬܐ X ܒܨܪ 11. ܐܝܓܗ ܕX ܫܩܠܢ ܠܗ ܣܝܦܪ، ܦܠܛܐ ܠܝ Y ܫܘܝ ܓܠܘܙܐ 11. ܐܡܝܪܚ ܗܘܐ ܓܘ موضوع ܡܠܘܐܐ ܩܕܡܝܐ، ܐܝܓܗ ܕX ܗܘܝܐ 11، ܝܥܢܝ X ܗܘܝܐ 0، ܐܝܐ ܝܠܗ ܩܛܥܬܐ ܥܡܘܕܝܬܐ. ܡܢ ܗܕܐ ܡܨܢ ܐܡܪܢ ܩܛܥܬܐ ܥܡܘܕܝܬܐ ܕܐܝܐ ܫܘܐܠ ܝܠܗ ܓܒܐ ܕܓܠܘܙܐ 11. ܝܥܢܝ ܣܝܦܪ ܒܓܠܘܙܐ 11. ܘܐܝܐ ܬܠܬܐ، ܐܝܐ ܬܠܬܐ ܕܝܠܗ ܐܟܐ ܘܚܕ ܚܙܝܐ ܝܠܗ ܐܟܐ، ܐܝܐ ܬܠܬܐ ܝܠܗ Y ܫܘܝ ܐܟܐ ܬܠܬܐ X، ܐܝܐ ܬܠܬܐ ܒܚܙܚ ܠܗ ܝܠܗ ܓܢܝܬܐ. ܓܢܝܬܐ ܝܠܗ ܬܠܬܐ، ܘܐܝܐ ܝܐܡܪܚ ܠܗ ܫܡܐ ܕܝܗ ܩܛܥܬܐ ܥܡܘܕܝܬܐ، ܒܫܡܐ ܕܝܗ ܒܬ ܐܡܪܚ ܠܗ B. ܐܕܝܐ ܐܘܐ ܨܘܪܬܐ ܕܬܪܝ، ܐܝܐ ܨܘܪܬܐ ܝܠܗ MX ܝܬܝܪ B، ܨܘܪܬܐ ܕܓܢܝܬܐ ܩܛܥܬܐ. ܨܘܪܬܐ ܕܬܪܝ ܝܠܗ ܐܝ ܕܩܡ ܦܠܛܐ ܠܢ ܦܘܢܝܐ ܕجواب ܕܓܘ ܕܐܘܐ سؤال، ܕܥܒܕܚ ܠܗ ܨܘܪܬܐ ܕܬܪܝ. ܐܦ ܐܝ ܒܐܡܪܐ ܝܠܗ ܫܡܐ ܕܝܗ ܓܢܝܬܐ ܩܛܥܬܐ، ܘܒܐܡܪܐ ܝܠܗ Y ܫܘܝ MX ܝܬܝܪ B. ܐܝܐ ܓܢܝܬܐ ܩܛܥܬܐ. M ܠܐ ܡܫܚܠܦܐ ܡܚܕܝܐ ܐܟܐ ܝܠܗ ܓܢܝܬܐ، ܒܣ B ܣܝܦܪ B ܒܬ ܐܡܪܚ ܠܗ، ܝܢ B ܝܠܗ ܩܛܥܬܐ، ܣܝܦܪ B ܝܠܗ ܩܛܥܬܐ ܥܡܘܕܝܬܐ. ܡܬܒ ܠܗ X ܣܝܦܪ، ܦܝܫܐ ܠܢ B ܩܛܥܬܐ ܥܡܘܕܝܬܐ. ܣܝܦܪ B ܩܛܥܬܐ ܥܡܘܕܝܬܐ. ܒܫܩܠܚ ܚܕ ܛܘܦܣܐ ܥܠ ܕܐܝܐ. ܐܫܟܚ ܬܚܒ ܓܢܝܬܐ ܘܩܛܥܬܐ ܥܡܘܕܝܬܐ ܠܟܠ ܡܢ ܡܐ ܕܐܬܝ. ܘܕܚܕ. ܐܝܬܠܢ ܐܫܬܐ X، ܐܫܬܐ X ܒܨܪ ܚܡܫܐ Y، ܫܘܝ 15. ܛܠܝܒܐ ܝܠܗ ܡܢܢ ܟܡܐ ܝܠܗ ܩܛܥܬܐ ܥܡܘܕܝܬܐ ܘܟܡܐ ܝܠܗ ܓܢܝܬܐ. مطلوب ܬܚܒ ܓܢܝܬܐ ܘܩܛܥܬܐ ܥܡܘܕܝܬܐ. ܫܪܝܐ. ܟܬܒܚ ܠܗ ܬܩܘܠܬܐ ܕܝܢ، 6 X ܒܨܪ 5 Y ܫܘܝ 15. ܚܙܝܐ ܝܘܚ، ܒܥܝ ܡܢܝ ܓܢܝܬܐ ܩܛܥܬܐ ܥܡܘܕܝܬܐ، ܓܪܓ ܥܒܕܢ ܠܗ ܒܐܝܐ ܨܘܪܬܐ. ܐܝܐ ܨܘܪܬܐ Y ܗܘܝܐ ܠܚܕ ܓܒܐ ܘܐܢܐ ܐܚܪܢܐ ܟܠܝܗܝ ܐܙܠܝ ܠܗܘ ܓܒܐ ܐܚܪܢܐ. ܡܢܕܝ ܩܕܡܝܐ، ܐܝܬܠܢ ܐܚܢܝ، ܐܝܐ 6 X ܓܪܓ ܡܫܢܚ ܠܗ ܠܗܘ ܓܒܐ ܐܚܪܢܐ. ܦܝܫܐ ܐܝܐ ܓܠܘܙܐ 5 Y ܫܘܝ 6 X ܐܙܠܐ ܠܗܘ ܓܒܐ ܐܚܪܢܐ، ܦܝܫܐ ܓܠܘܙܐ 6 X ܘܐܝܬܠܝ ܚܕ ܝܬܝܪ 15. ܐܕܝܐ ܡܥܦܦܚ ܒܬ ܩܠܝܒܐ ܕܝܢ، ܦܠܚܢ ܥܠ ܥܒܕ، ܥܠ ܓܠܘܙܐ 5. ܦܠܚ ܥܠ ܓܠܘܙܐ 5. ܟܠ ܚܕ ܣܚܐ ܡܢ ܕܐܢܐ ܣܚܐ ܦܠܚ ܠܗ ܥܠ ܓܠܘܙܐ 5. ܝܥܢܝ ܐܟܐ ܦܠܚܢ ܥܠ ܓܠܘܙܐ 5، ܐܟܐ ܦܠܚܢ ܥܠ ܓܠܘܙܐ 5، ܘܐܟܐ ܦܠܚܢ ܥܠ ܓܠܘܙܐ 5. ܦܝܫܐ ܠܢ ܐܟܐ Y ܫܘܝ. ܐܟܐ ܦܝܫܐ ܠܢ ܓܠܘܙܐ ܒܬ ܐܙܠ ܡܢ ܓܠܘܙܐ، ܦܝܫܐ 6 ܥܠ 5 X ܝܬܝܪ ܦܠܚ، ܣܝܡܐ ܦܠܚ ܓܠܘܙܐ، ܦܝܫܐ ܠܝ ܓܠܘܙܐ 15 ܦܠܚ 5، ܦܝܫܐ ܠܢ 3. ܦܠܛ ܠܗ Y ܫܘܝ 6 ܥܠ 5 X ܒܨܪ 3. ܒܬ ܥܒܕܚ ܦܘܚܡܐ ܒܝܢ ܕܐܝܐ ܘܒܝܢ ܩܢܘܢ M X ܝܬܝܪ B. ܦܠܛ ܠܗ M ܝܠܗ 6 ܥܠ 5 ܘB ܝܠܗ ܓܠܘܙܐ 3. ܕܝܢ ܓܢܝܬܐ ܫܘܝ 6 ܥܠ 5 ܘܩܛܥܬܐ ܥܡܘܕܝܬܐ ܐܝܬܠܢ ܓܒܐ X ܣܝܦܪ Y ܓܠܘܙܐ 3. ܐܝܐ ܓܢܝܬܐ ܕܝܗ، ܐܝܐ ܩܛܥܬܐ ܥܡܘܕܝܬܐ ܕܐܘܐ سؤال ܕܝܢ. ܗܪ ܚܕ ܛܘܦܣܐ ܫܩܠܢ ܕܝܗ ܐܚܪܝܐ، ܒܫܩܠܚ ܐܢܐ حالات ܐܚܪܢܐ، ܥܕܢܐ ܕܗܘܝܐ ܬܪܝܨܐ ܥܡܘܕܝܐ، ܬܪܝܨܐ ܐܦܘܩܝܐ، ܡܫܪܚܚ ܠܗ ܟܠ ܚܕ ܡܢܝܗܝ، ܟܡܐ ܒܬ ܗܘܝܐ ܕܝܗ ܕܪܚ ܠܚܕ حالة ܐܚܪܬܐ ܡܢ ܕܐܢܐ ܨܘܪ̈ܝܬܐ، ܘܬܠܬܐ ܝܠܗ ܨܘܪܬܐ ܓܘܢܝܬܐ. ܨܘܪܬܐ ܓܘܢܝܬܐ. ܨܘܪܬܐ ܓܘܢܝܬܐ، AX ܝܬܝܪ BY ܝܬܝܪ C ܫܘܝ ܣܝܦܪ. ܐܝܐ ܝܠܗ ܨܘܪܬܐ ܓܘܢܝܬܐ. ܓܘ ܕܗܝ ܨܘܪܬܐ ܓܘܢܝܬܐ، ܓܢܝܬܐ ܫܘܝ ܓܠܘܙܐ A ܥܠ B، ܘܣܘܟܠܐ ܕܝܗ ܓܠܘܙܐ ܥܒܘܕܐ X ܥܠ ܥܒܘܕܐ ܕY. ܩܡ ܚܕܟܐ ܫܩܠܢ ܐܚܢܝ ܓܢܝܬܐ، ܐܡܪܢ ܫܘܚܠܦܐ ܓܘ Y ܥܠ ܫܘܚܠܦܐ ܓܘ X. Delta Y ܥܠ delta X. ܐܟܐ ܝܘܚ ܒܐܡܪܐ ܓܠܘܙܐ ܥܒܘܕܐ، ܠܐ ܝܘܚ ܒܐܡܪܐ ܕY، ܝܘܚ ܒܐܡܪܐ ܕX. ܬܡܐ ܐܟܐ ܫܘܚܠܦܐ، Y ܬܪܝ ܒܨܪ Y ܚܕ ܥܠ X ܬܪܝ ܒܨܪ X ܚܕ. ܐܟܐ ܥܒܘܕܐ ܕX، ܠܐ ܒܥܝܚ ܐܚܢܝ X ܬܪܝ ܒܨܪ X ܚܕ، ܠܐ، ܒܥܝܚ ܐܚܢܝ ܥܒܘܕܐ ܕX ܕܝܠܗ A. A ܥܠ B، ܦܝܫܐ ܓܠܘܙܐ A ܥܠ B. ܐܢ ܣܢܝܘܬܐ ܡܨܢ ܦܠܛܚ ܡܐܝܟܐ ܝܠܗ ܐܬܝܬܐ، ܐܝܬ ܠܐ ܐܙܠܢ ܒܠܝܚ ܘܚܕ ܥܕܢܐ ܐܘܐ ܩܢܘܢ ܡܢܕܝ ܚܠܛ ܠܗ ܘܕܡܢܫܘ X ܝܠܗ ܝܢ Y ܝܠܗ. ܚܙܘ ܐܟܐ. ܐܝܬܠܢ ܐܚܢܝ AX ܝܬܝܪ BY ܝܬܝܪ C ܫܘܝ ܣܝܦܪ. ܥܒܕܚ ܠܗ ܒܨܘܪܬܐ ܕܓܢܝܬܐ ܩܛܥܬܐ. ܦܝܫܐ ܠܢ ܡܐܟ ܕܐܘܐ ܫܘܐܠܐ ܕܩܡ ܡܚܠܢ ܗܘܐ ܠܗ ܐܘ ܕܫܪܢ ܗܘܐ ܠܗ، ܩܡ ܥܒܕܢ ܠܗ ܨܘܪܬܐ ܕܓܢܝܬܐ ܩܛܥܬܐ. ܦܝܫܐ ܠܢ BY ܫܘܝ، ܐܝܐ ܡܫܢܐ ܠܗ ܓܒܐ ܐܚܪܢܐ ܓܠܘܙܐ AX. ܘܐܝ ܡܫܢܐ ܠܗ ܓܒܐ ܦܝܫܐ ܓܠܘܙܐ C. ܐܕܝܐ ܦܠܚ ܥܠ B. ܦܠܚ ܥܠ B. ܦܝܫܐ ܠܢ ܐܟܐ ܦܠܚ ܥܠ B. ܐܟܐ ܦܠܚ ܥܠ B. ܐܟܐ ܦܠܚ ܥܠ B. ܝܥܢܝ ܦܝܫܐ ܠܢ ܐܝܐ B ܒܬ ܐܙܠ ܡܢ B ܦܝܫܐ ܠܝ ܒܣ Y. ܐܝܐ ܓܠܘܙܐ A ܥܠ BX. ܘܦܝܫܐ ܓܠܘܙܐ C ܥܠ B. ܩܡ ܦܠܛܢܐ ܓܢܝܬܐ ܫܘܝ ܓܠܘܙܐ A ܥܠ B. ܘܩܛܥܬܐ ܥܡܘܕܝܬܐ، ܩܛܥܬܐ ܥܡܘܕܝܬܐ ܓܒܐ ܐܝܬܠܢ ܐܚܢܝ ܣܝܦܪ ܒܓܠܘܙܐ C ܥܠ B. ܐܝܬ ܠܗ ܡܨܘܪܬܐ ܓܘܢܝܬܐ، ܩܛܥܬܐ ܥܡܘܕܝܬܐ، C ܦܪ ܓܠܘܙܐ C ܥܠ B ܘܓܢܝܬܐ ܝܠܗ ܓܠܘܙܐ A ܥܠ B. ܡܢ ܗܕܟ ܗܘܠܐ ܚܘܪܘ، ܓܢܝܬܐ ܐܡܪܢ A ܥܠ B، ܐܦ ܐܟܐ ܦܠܛ ܠܗ ܗܘܠܐ ܓܠܘܙܐ A ܥܠ B ܬܪܝ، ܓܠܘܙܐ A ܥܠ B. ܐܝ ܓܗ ܕܗܘܐ ܠܗ ܡܨܘܪܬܐ ܓܘܢܝܬܐ. ܐܝܬܠܢ ܝܐܡܪܚ ܠܗ ܫܡܐ ܕܝܗ ܨܘܪܬܐ ܬܪܝ ܢܘܩܙ̈ܐ. ܐܦ ܐܢܝ ܬܪܝ ܢܘܩܙ̈ܐ ܗܘܐ ܠܢ X1، Y1، ܘX2، Y2. ܐܝ ܗܪ ܡܟ ܕܗܘ حالة ܩܕܡܝܬܐ ܕܟܐ ܫܩܝܠܐ ܠܗ Y ܒܨܪ Y1 ܫܘܝ ܓܢܝܬܐ X ܒܨܪ X1. ܦܝܫܐ ܠܢ Y ܒܨܪ Y1 ܫܘܝ ܓܢܝܬܐ X ܒܨܪ X1. ܓܢܝܬܐ ܠܝܬ ܠܝ. ܠܐ ܝܠܗ ܗܝܘܠܝ ܓܢܝܬܐ، ܚܘܠܝ ܠܝ ܬܪܝ ܢܘܩܙ̈ܐ. ܡܢ ܬܪܝ ܢܘܩܙ̈ܐ ܩܢܘܢ ܕܓܢܝܬܐ ܐܡܪ ܗܘܐ ܠܢ ܫܘܚܠܦܐ ܕܓܘ Y ܥܠ ܫܘܚܠܦܐ ܓܘ X، ܝܥܢܝ Y2 ܒܨܪ Y1 ܥܠ X2 ܒܨܪ X1. ܐܝܐ ܦܝܫܐ ܠܢ ܫܡܐ ܕܝܗ ܝܠܗ ܨܘܪܬܐ ܕܬܪܝ ܢܘܩܙ̈ܐ. مثلا ܐܝܬܠܢ ܚܕ ܛܘܦܣܐ، ܟܬܘ ܛܘܦܣܐ، ܟܬܘ ܬܩܘܠܬܐ، ܛܪܝܣܐ، ܥܒܪܐ ܒܢܘܩܙ̈ܐ. ܚܕ ܢܘܩܙܐ ܗܘܐ ܚܕ ܒܐܪܒܥܐ، ܘܐܚܪܢܐ ܓܠܘܙܐ ܬܠܬܐ ܒܓܠܘܙܐ ܐܪܒܥܐ. ܐܟܐ X ܗܘܠܗ ܡܫܚܠܘܦܐ ܩܝܡܐ ܫܘܝܘܬܐ ܕܝܗ، ܐܦ Y ܐܪܒܥܐ ܚܕ ܓܠܘܙܐ ܐܪܒܥܐ، ܪܒܐ ܦܘܪܫܢܐ ܝܠܗ ܒܝܢ ܐܪܒܥܐ ܘܒܝܢ ܓܠܘܙܐ ܐܪܒܥܐ. ܡܫܚܠܘܦܐ ܝܠܗ. ܕܐܡܪܚ ܫܪܝܐ ܓܢܝܬܐ ܫܘܝ. ܩܡ ܫܩܠܢ ܓܢܝܬܐ، ܠܝܬ داعي ܕܝܗ ܓܢܝܬܐ، مباشر ܡܛܒܩܢ قانون. Y ܒܨܪ Y1 ܫܘܝ ܓܢܝܬܐ X ܒܨܪ X1. ܘܓܢܝܬܐ ܐܡܪܢ Y2 ܒܨܪ Y1، X2 ܒܨܪ X1. ܐܟܐ ܒܟܝܦܢ ܝܘܚ، ܐܢ ܓܒܚ ܐܘܐ X1 Y1، ܐܘܐ ܦܝܫ X2 Y2، ܝܢ بالعكس، ܐܘܐ X1 Y1، ܐܘܐ X2 Y2. ܟܠ ܡܓܒܚ ܠܝܬ ܦܪܩܘܬܐ، ܟܠ ܕܝܠܗ ܒܣܢܝܐ ܡܦܬܢ X1 Y1، لأن ܐܘ ܬܪܝ ܓܗ̈ܐ ܗܘܢ ܡܦܠܘܚܐ ܠܗ. ܬܪܝ ܓܗ̈ܐ. ܟܠ ܕܝܠܗ ܚܕ ܐܪܩܡ ܕܝ ܒܘܫ ܡܣܩܠܢ ܒܬ ܗܘܢ X2 Y2، ܚܕ ܓܗܐ ܗܘܢ ܡܦܠܘܚܐ ܠܗ. ܫܘܬܐ ܐܘܐ X1 Y1، ܐܘܐ X2 Y2. ܦܝܫܐ ܠܢ Y ܒܨܪ Y1 ܕܝܠܗ ܐܪܒܥܐ، ܫܘܝ Y2 ܒܨܪ Y1، ܓܠܘܙܐ ܐܪܒܥܐ ܒܨܪ ܐܪܒܥܐ، X2 ܒܨܪ X1، ܦܝܫܐ ܠܢ ܓܠܘܙܐ ܬܠܬܐ ܒܨܪ ܚܕ، ܥܠ X ܒܨܪ X1 ܘX1 ܝܠܗ ܚܕ. Y ܒܨܪ ܐܪܒܥܐ ܫܘܝ، ܐܝܐ ܦܝܫܐ ܓܠܘܙܐ ܬܡܢܝܐ، ܐܝܐ ܦܝܫܐ ܓܠܘܙܐ ܐܪܒܥܐ، X ܒܨܪ ܚܕ. ܓܠܘܙܐ ܬܡܢܝܐ ܥܠ ܓܠܘܙܐ ܐܪܒܥܐ ܒܬ ܐܙܠ ܡܚܕܕܐ، ܦܝܫܐ ܠܢ جواب ܕܝܢ ܒܠܚܘܕ ܝܠܗ ܬܪܝ. ܝܥܢܝ ܦܝܫܐ ܠܢ Y ܒܨܪ ܐܪܒܥܐ ܫܘܝ ܬܪܝ X ܒܨܪ ܚܕ. ܐܕܝܐ ܐܟܐ ܐܢܐ ܒܟܬܒܢ ܚܕ ܡܢܕܝ، لأنه ܟܠ ܫܒܘܥܐ ܛܘܦܣܐ ܠܐ ܫܩܠܝ ܗܠ ܕܝ ܥܠ ܨܘܪܬܐ ܓܘܢܝܬܐ. ܟܬܘ ܬܩܘܠܬܐ ܛܪܝܣܐ ܕܥܒܪܐ ܒܢܘܩܙ̈ܐ ܒܨܘܪܬܐ، ܒܬ ܐܡܪܢ ܠܘܟܘܢ ܒܨܘܪܬܐ ܓܘܢܝܬܐ ܟܬܒ ܠܗ ܠܢ. ܟܬܒ ܠܗ ܒܨܘܪܬܐ ܓܘܢܝܬܐ. ܐܕܝܐ ܦܬܚܢ ܐܝܐ ܚܕ ܩܘܫܬܐ، ܦܝܫܐ ܠܢ Y ܒܨܪ ܬܪܝ ܫܘܝ ܬܪܝ X ܒܨܪ ܬܪܝ. ܨܘܪܬܐ ܓܘܢܝܬܐ، يا إما ܐܝܐ ܡܫܢܢ ܠܗܘ ܓܒܐ ܟܠܗ، ܝܢ ܐܢܐ ܡܫܢܢ ܠܗܘ ܓܒܐ ܐܚܪܢܐ. ܐܡܝܢܐܝܬ ܐܢܐ ܒܓܢܝ ܡܐ ܝܘܬܢ ܚܙܢ ܥܒܕܬ X، ܐܢ ܝܠܗ ܣܝܘܡܐ، ܫܒܩܢ ܠܗ Y ܐܝܡܬܢ ܠܗܘ ܓܒܐ، ܘܡܫܪܢ ܒX، ܡܚܕܐ ܕܘܟܐ ܡܫܪܚ ܒX ܓܘܢܝܬܐ. ܐܢ ܝܠܗ ܓܠܘܙܐ، ܐܢܝ ܕܝܠܗ ܡܢ ܕܝܗ ܟܠܝܗܝ ܡܠܒܠܢ ܠܗܘ ܓܒܐ ܐܚܪܢܐ ܩܕ ܦܝܫܝ ܣܝܘܡܐ. ܥܒܕܬ X ܐܟܐ ܝܠܗ ܣܝܘܡܐ، ܕܝܠܗ ܣܝܘܡܐ ܒܫܒܩܢ ܒܫܘܦܐ ܕܝܗ. ܦܝܫܐ ܠܢ ܐܟܐ ܬܪܝ X. Y ܐܙܠ ܠܗܘ ܓܒܐ ܐܚܪܢܐ ܦܝܫܐ ܓܠܘܙܐ Y. ܓܠܘܙܐ ܬܪܝ ܐܙܠ ܠܗܘ ܓܒܐ ܐܚܪܢܐ ܦܝܫܐ ܠܝ ܣܝܘܡܐ ܬܪܝ. ܚܘܪܘ ܦܝܫܐ ܣܝܘܡܐ ܬܪܝ. ܓܠܘܙܐ ܬܪܝ ܘܣܝܘܡܐ ܬܪܝ، ܒܫ ܗܘܝ 0 ܦܝܫܐ ܬܪܝ، X ܒܣܪ Y، Y ܐܝ ܦܝܫܐ 0، ܦܝܫܐ ܠܢ ܬܩܠܬܐ ܬܪܝܨܬܐ ܒܨܘܪܬܐ ܓܘܢܝܬܐ ܬܪܝ X ܒܣܪ. ܝܥܢܝ A ܝܠܗ ܬܪܝ، B ܝܠܗ ܓܠܘܙܐ ܚܕ، ܘC ܝܠܗ 0 لأنه ܠܝܬ ܐܟܐ. ܓܢܝܬܐ ܕܝܗ، ܐܝܟ ܐܡܝܪܐ ܓܠܘܙܐ A ܥܠ B ܦܝܫܐ ܓܠܘܙܐ ܬܪܝ ܥܠ ܓܠܘܙܐ ܚܕ، ܝܥܢܝ ܦܝܫܐ ܠܝ ܓܠܘܙܐ ܬܪܝ ܓܢܝܬܐ، ܗܘܠܗ ܓܠܘܙܐ ܬܪܝ ܥܠ ܓܠܘܙܐ ܚܕ ܦܝܫܐ ܠܝ ܣܝܘܡܐ ܬܪܝ، ܗܘܠܗ ܓܢܝܬܐ ܓܝ ܐܟܐ، ܗܘܠܗ ܦܠܛ ܠܢ ܬܢܐ ܐܟܐ ܦܠܘܚ ܠܗ ܦܠܛ ܠܝ ܬܪܝ، إذن ܓܢܝܬܐ ܝܠܗ ܬܪܝ. ܐܝܬܠܢ ܫܩܠ ܗܘܐ ܠܢ ܐܚܢܝ ܚܕ ܡܢ ܨܘܪ̈ܝܬܐ، ܨܘܪܬܐ ܬܪܝܨܬܐ ܥܡܘܕܝܐ، ܘܥܡܘܕܝܐ X ܫܘܝ K. حتى ܐܢ ܪܫܡܚ ܠܗ ܨܘܪܬܐ ܬܪܝܨܬܐ ܥܡܘܕܝܐ، ܒܗܘ شكل ܨܘܪܬܐ ܬܪܝܨܬܐ ܥܡܘܕܝܐ. ܐܟܐ ܐܘܐ ܒܬ ܗܘܐ ܬܪܝܨܬܐ ܥܡܘܕܝܐ. Y، X ܫܘܝ K، ܐܟܐ X ܫܘܝ K، لأن ܐܝ ܕܘܟܐ K ܝܠܗ. ܓܢܝܬܐ ܠܐ ܝܕܥܬܐ. ܓܢܝܬܐ ܠܐ ܝܕܥܬܐ ܝܠܗ. ܟܕ ܩܡܘ ܓܢܝܬܐ ܠܐ ܝܕܥܬܐ؟ ܐܡܝܪ ܗܘܐ ܠܢ ܚܫܢ ܩܡ ܚܕܟܡܐ ܕܐܢ ܬܢܐ ܟܬܝܒ ܠܢ بداية، ܐܡܪܢ Y، X ܠܐ ܫܚܠܦ، X ܠܐ ܫܚܠܦ. ܫܘܝܬܐ ܕX ܠܐ ܫܚܠܦܐ، ܣܘܟܠܐ ܕܝܗ ܕܠܬܐ X ܫܘܝ 0، ܘܦܝܫܐ ܠܢ ܓܢܝܬܐ ܫܘܝ ܕܠܬܐ Y ܥܠ 0، ܘܐܝܐ ܝܠܗ ܠܐ ܝܕܥܬܐ. ܐܘܐ ܬܪܝܨܬܐ ܕܝܗ، ܬܪܝܨܬܐ ܥܡܘܕܝܐ، ܣܒܐ ܣܪܢܐ ܕY. ܐܝܓܗ ܕܣܒܐ ܣܪܢܐ ܕY، ܣܘܟܠܐ ܠܝܬ ܠܗ ܩܛܥܬܐ ܥܡܘܕܝܬܐ. ܠܝܬ ܠܗ ܩܛܥܬܐ ܥܡܘܕܝܬܐ. ܘܡܪ ܩܛܥܬܐ ܐܘܦܩܝܬܐ ܓܒܐ ܕK. ܐܝܬ ܠܗ ܩܛܥܬܐ ܐܘܦܩܝܬܐ ܓܒܐ ܕK. ܒܬ ܗܘܐ ܠܢ ܬܪܝܨܬܐ ܨܘܪܬܐ ܬܪܝܨܬܐ ܐܘܦܩܝܐ. ܐܘܦܩܝܐ Y ܫܘܝ K. ܐܝܓܗ ܕܪܫܡܢ Y ܫܘܝ K ܒܗܘ شكل ܨܘܪܬܐ ܒܬ ܗܘܝܐ. ܕܐܡܪܚ مثلا ܐܘܐ. ܐܘܐ ܣܪܢܐ ܕX ܝܠܗ، ܐܘܐ ܣܪܢܐ ܕY ܝܠܗ، ܐܘܐ Y ܫܘܝ K، لأنه ܐܟܐ ܝܠܗ قيمة ܕܝܗ ܝܠܗ K. ܓܢܝܬܐ ܫܘܝ 0. ܩܡܘ ܓܢܝܬܐ ܫܘܝ 0؟ لأنه Y، ܫܘܝܘܬܐ ܕY، قيمة ܕY ܠܐ ܫܚܠܦ، ܠܐ ܡܫܚܠܦܐ. ܝܥܢܝ ܕܠܬܐ Y ܫܘܝ 0. ܘܓܢܝܬܐ ܫܘܝ ܕܠܬܐ Y ܥܠ ܕܠܬܐ X، ܦܝܫܐ ܠܝ 0 ܥܠ ܕܠܬܐ X، ܘ0 ܥܠ ܐܝ ܟܡܝܘܬܐ ܦܠܛܐ ܠܝ ܦܠܛܐ ܕܝܗ 0. ܒܘܝܢܐ ܣܒܐ ܣܪܢܐ ܐܘܦܩܝܐ، ܣܪܢܐ ܕX، ܣܘܟܠܐ ܕܝܗ، ܘܕܝܢ ܣܘܟܠܐ ܕܝܗ ܠܝܬ ܠܗ ܩܛܥܬܐ ܐܘܦܩܝܬܐ. ܠܝܬ ܠܗ ܩܛܥܬܐ ܐܘܦܩܝܬܐ. ܘܡܪ ܩܛܥܬܐ ܥܡܘܕܝܬܐ ܓܒܐ K، ܩܛܥ ܠܗ ܣܪܢܐ ܥܡܘܕܝܐ ܓܒܐ ܕK. ܐܝܐ ܬܪܝܨܬܐ ܐܘܦܩܝܐ. ܐܝܬܠܢ ܣܘܗܘܬܐ ܘܙܩܝܦܘܬܐ ܬܪܝܨܐ. ܬܪܝ ܬܪܝܨܐ. ܚܕ، ܬܪܝ ܬܪܝܨܐ ܒܗܘܝ ܣܘܗܝ̈ܐ، ܐܝܢ ܘܒܠܚܘܕ ܐܝܢ، ܓܢܝܬܐ ܬܪܝܨܐ ܩܕܡܝܐ ܫܘܝ ܓܢܝܬܐ ܬܪܝܨܐ ܬܪܝܢܐ. ܬܪܝ ܬܪܝܨܐ ܒܬ ܗܘܝ ܣܘܗܝ̈ܐ ܐܢ ܓܢܝܬܐ ܗܘܝ ܫܘܝܐ، وبالعكس ܐܢ ܓܢܝܬܐ ܗܘܝ ܫܘܝܐ، ܬܪܝ ܬܪܝܨܐ ܒܬ ܗܘܝ ܣܘܗܝ̈ܐ. ܬܪܝ، ܬܪܝ ܬܪܝܨܐ ܒܗܘܝ ܥܡܘܕܝܐ، ܝܥܢܝ ܐܡܪܚ ܠܗ ܙܩܝܦܐ، ܐܝܢ ܘܒܠܚܘܕ ܐܝܢ، ܓܢܝܬܐ ܕܩܕܡܝܐ ܒܬ ܓܢܝܬܐ ܕܗܘ ܬܪܝ ܫܘܝ ܓܠܘܙܐ ܚܕ. ܥܘܦܦܐ ܕܓܢܝܬܝܗܝ ܦܠܛܐ ܠܢ ܓܠܘܙܐ ܚܕ. ܬܪܝ ܬܪܝܨܐ ܒܗܘܝ ܙܩܝܦܐ ܐܢ ܦܠܛܐ ܕܥܘܦܦܐ ܕܓܢܝܬܐ ܫܘܝ ܓܠܘܙܐ ܚܕ. ܬܪܝ ܬܪܝܨܐ ܒܬ ܗܘܝ ܣܘܗܝ̈ܐ ܐܢ ܓܢܝܬܐ ܕܚܕ ܫܘܝ ܓܢܝܬܐ ܕܬܪܝ. ܐܟܐ ܓܢܝܬܐ ܕܚܕ ܒܬ ܓܢܝܬܐ ܕܬܪܝ ܫܘܝ ܓܠܘܙܐ ܚܕ. مثلا ܫܩܠܢ ܓܢܝܬܐ ܕܕܐܘܐ ܬܪܝ، ܦܝܫܐ ܠܝ ܓܠܘܙܐ ܚܕ ܥܠ ܓܢܝܬܐ ܕܕܐܘܐ ܩܕܡܝܐ. ܘܚܕ ܥܠ X ܝܐܡܪܚ ܠܗ ܐܚܢܝ ܩܠܝܒܐ، ܦܝܫܐ ܠܢ ܓܠܘܙܐ، ܣܘܟܠܐ ܕܝܗ ܝܠܗ ܐܢ ܟܬܒܢ ܡܡܪܐܝܬ ܓܠܘܙܐ ܩܠܝܒܐ ܓܢܝܬܐ ܐܚܪܢܐ. ܓܢܝܬܐ ܕܚܕ ܡܢܝܗܝ ܡܦܠܛܐ ܓܠܘܙܐ ܩܠܝܒܐ ܓܢܝܬܐ ܕܕܐܘܐ ܬܪܝ. ܝܥܢܝ ܓܘ ܬܪܝ ܬܪܝܨܐ، ܐܝܓܗ ܕܗܘܝ ܙܩܝܦܐ ܥܡܘܕܝܐ، ܓܢܝܬܐ ܕܚܕ ܐܢ ܫܘܝ 3 ܥܠ 5، ܦܝܫܐ ܓܢܝܬܐ ܕܕܐܘܐ ܬܪܝ ܫܘܝ ܩܠܝܒܐ ܕܝܗ ܘܒܓܠܘܙܐ، ܦܝܫܐ ܓܠܘܙܐ 5 ܥܠ 3. ܩܡܘ؟ ܣܒܒ ܕܝܗ ܐܢ ܡܥܦܦܢ ܠܗ ܓܢܝܬܐ ܕܚܕ، ܒܚܙܚ ܐܟܐ ܓܢܝܬܐ ܕܚܕ ܒܬ ܓܢܝܬܐ ܕܬܪܝ، ܓܪܓ ܦܠܛܐ ܓܠܘܙܐ ܚܕ. ܘܒܚܙܚ ܓܢܝܬܐ ܕܚܕ 3 ܥܠ 5، ܓܢܝܬܐ ܕܬܪܝ ܓܠܘܙܐ 5 ܥܠ 3، 5 ܒܬ ܐܙܠ ܡܢ 5 ܘ3 ܒܬ ܐܙܠ ܡܢ 3، ܦܠܛܐ ܠܝ ܦܘܢܝܐ ܕܝܢ ܝܠܗ ܓܠܘܙܐ ܚܕ. ܡܢ ܗܕܟ ܐܢܐ ܬܪܝ ܬܪܝܨܐ ܝܠܗܝ ܙܩܝܦܐ. ܐܝܓܗ ܕܐܢ ܗܘܝܐ ܓܢܝܬܐ ܫܘܝܐ، ܐܢ ܓܢܝܬܐ ܗܘܝܐ ܫܘܝܐ ܝܠܗ ܬܪܝܨܐ ܣܘܗܝܐ. ܐܢ ܗܘܝ ܬܪܝܨܐ ܣܘܗܝܐ ܓܢܝܬܐ ܫܘܝܐ ܝܠܗ. ܐܢ ܗܘܝ ܬܪܝ ܬܪܝܨܐ ܥܡܘܕܝܐ، ܥܘܦܦܐ ܕܓܢܝܬܐ ܓܠܘܙܐ ܚܕ ܝܠܗ. ܐܢ ܥܘܦܦܐ ܕܓܢܝܬܐ ܗܘܝܐ ܓܠܘܙܐ ܚܕ، ܐܢܐ ܬܪܝ ܬܪܝܨܐ ܗܘܝ ܥܡܘܕܝܐ. ܒܚܝܠܐ ܕܐܠܗܐ ܘܕܪܣܐ ܕܐܬܐ ܡܬܡܡܚ ܠܗ، ܒܫܩܠܚ ܚܕܟܡܐ ܛܘܦܣ̈ܐ ܪܫ ܕܐܘܐ ܡܠܘܐܐ ܘܡܟܡܠܚ ܠܗ، ܡܢ ܚܕܟܡܐ ܛܘܦܣ̈ܐ ܘܡܓܒܢ ܡܢ ܚܕܟܡܐ ܕܘܪ̈ܫܐ ܕܦܪܩܚ ܡܢ ܕܝܗ ܒܚܝܠܐ ܕܐܠܗܐ.